ນີ້ມັນເປັນວັນທີ 5 ຕຸລາ ປີ 2025. ນະ ອີກມື້ວັນໂກນ ມື້ຕໍ່ໄປກະເປັນວັນຕັກບາດ ຫຼືວ່າວັນປະວາລະນາອອກພັນສາ ກະຖືວ່າໃກ້ຊິຜ່ານໄປ ໃນມາໄຕ 3 ເດືອນ 3 ເດືອນຜ່ານໄປ ກະຖືວ່າສະຖານທີ່ ຫຼືວ່າໃນທຳເລ ໃນບ່ອນເຮົາຢູ່ພັກພິງພາວະນາຊີ້ ສັດທາຍາດໂຍມ ຫຼືວ່າຊາວບ້ານ ນັບຕັ້ງແຕ່ນາຍບ້ານ ເຖົ້າແກ່ແນວໂຮມ ລູກບ້ານ ກະຖືວ່າໃຫ້ຄວາມໃສ່ໃຈ ໃຫ້ຄວາມອະນຸເຄາະ ໃນການທີ່ຄ້ຳພາຄາແບກຊີ້ນະ ບໍ່ວ່າຈະເປັນອາຫານທີ່ຢູ່ ອາຫານກະດີ ທີ່ຢູ່ກະດີ ດີສ່ຳດີຫັ້ນແຫຼະ. ສັງເກດເບິ່ງໃນຊ່ວງກາງພັນສານີ້ ເວົ້າເລື່ອງສະຖານທີ່ກະສັບປະຍະບໍ່ ຫຼືວ່າບໍ່ສັບປະຍະ. ຊ່ວງເຂົ້າພັນສານີ້ ຕົ້ນເດືອນ 6 ມາຈົນເທົ່າຮອດເດືອນ 11 ຈັ່ງຊີ້ນະ ກະຖືວ່າສັງເກດເບິ່ງນ້ຳຕົກ ຫຼືວ່າຫ້ວຍຈັ່ງຊີ້ນະ ມັນກະມີພໍດີ ມີພໍພຽງໃນການຈະໄຫຼ ແລ້ວກະເວລາຄູບາອາຈານເພິ່ນຍ່າງຈົງກົມບໍ່ ນັ່ງສະມາທິບໍ່ ຫຼືວ່າທຳຄວາມພຽນນັ້ນແຫຼະ ຫຼືວ່າປະຕິບັດນັ້ນແຫຼະ. ແຕ່ບາງຄັ້ງສຽງດົນຕີ ສຽງເຄື່ອງສຽງມາຈາກໃນບ້ານ ມັນກະມີແນວ ເອີ້ນວ່າສຽງເຈີສຽງຫັ້ນນະ ແຕ່ກະມັນບໍ່ສູ້ສຽງນ້ຳຕົກ ກະຖືວ່າດີສົມຄວນນະ. ນ້ຳຕົກ ຫຼັງຈາກອອກພັນສາເດືອນ 11 12 ໄປ ມັນກະເລີ່ມເບິດແຫຼະ. ສະຫຼຸບແລ້ວກະຄືເໝາະສົມຢູ່ໃນສະຖານທີ່ນີ້ ໃນການບຳເພັນພາວະນາ ໃນການປະພຶດປະຕິບັດ ສຳລັບຜູ້ທີ່ມາປະຕິບັດໃໝ່ຊີ້ນະ ຜູ້ທີ່ຂີ້ຢ້ານແດ່ຊີ້ນະ. ຈັ່ງໃດຈັ່ງວ່າຂີ້ຢ້ານ? ຂີ້ຢ້ານແບບຍັງລັງເລສົງໄສ ຍັງຈິດໃຈຍັງບໍ່ທັນໄດ້ມາດຕະຖານຫັ້ນນະ ກະເໝາະສົມຢູ່. ຂີ້ຢ້ານຄືບໍ່ກ້າໄປຢູ່ປ່າເລິກໆຜູ້ດຽວ ບໍ່ກ້າໄປຢູ່ສະຖານທີ່ມັນປີກວິເວກ ໂດຍທີ່ບໍ່ຄຸກຄີກັບໝູ່ຄະນະ ໂດຍທີ່ບໍ່ຄຸກຄີກັບຜູ້ໃດຫັ້ນນະ. ກະເລີຍວ່າ ຄັນຜູ້ກົວໆ ຢ້ານໆແດ່ ກ້າໆແດ່ ເຄິ່ງໆ ກາງໆ ຈັ່ງຊີ້ນະ ຢ້ານແດ່ ບໍ່ຢ້ານແດ່ ເນາະ ຂ່າວສິນ ວ່າຫຍັງນະ ເໝາະສົມແຫຼະ ໃນການພາວະນາ ມັນມີປ່າໜ້ອຍໆໜຶ່ງເດ້ ກະຖືວ່າກະດີພໍສົມຄວນນະ ໃນການປະຕິບັດນະ. ແຕ່ຜູ້ທີ່ອິນຊີແກ່ກ້າແລ້ວ ຫຼືວ່າຜູ້ທີ່ຝຶກສະຕິຂັ້ນລະດັບໃດລະດັບໜຶ່ງ ແລ້ວກະພຸ້ນລະ ໄປຢູ່ ໄປຢູ່ຖ້ຳພຸ້ນແຫຼະ ມີຖ້ຳແລ້ວ ແບບວ່າມີສະຖານທີ່ສຳລອງແລ້ວ ໃນການປະຕິບັດຊັ້ນນະ. ກໍຖືວ່າເຂດເມືອງປາກຊ່ອງມັນເປັນເຂດທີ່ອາກາດດີ ສັບປະຍະ ຫາໄດ້ຍາກນະ. ກໍໄດ້ສະຫຼຸບແລ້ວວ່າໃນຫັ້ນມີດີ ໃນດີມີເສຍຊັ້ນນະ. ໃນດີມີເສຍ ມັນກໍປົນເປກັນຫັ້ນແຫຼະ. ສິ່ງທີ່ເຮົາຄິດວ່າມັນເສຍຫັ້ນນະ ມັນກໍມີດີຢູ່ໃນຫັ້ນລະ. ກໍຮຽກວ່າໃນເສຍມີດີນະ. ສິ່ງທີ່ເຮົາຄິດວ່າ ມັນບໍ່ສົມຄວນ ມັນບໍ່ເໝາະສົມ ແຕ່ມັນກໍມີດີຢູ່ໃນຫັ້ນແຫຼະນະ. ແຕ່ຖ້າຄົນເບິ່ງເປັນ ເອີ້ນວ່າ ແຕ່ຖ້າຄົນທີ່ຮູ້ຈັກເຟັ້ນເອົາແຕ່ສິ່ງທີ່ເປັນປະໂຫຍດຊັ້ນນະ ແລະ ການພັດທະນາຈິດໃຈ ການພັດທະນາຕົນເອງນີ້ເປັນສິ່ງສຳຄັນເດ້ນະ. ພວກທີ່ເຮົາຢາກພົ້ນອອກຈາກທຸກຈັ່ງຊີ້ນະ ຜູ້ທີ່ເຮົາເຫັນໂທດເຫັນໄພໃນຄວາມທຸກຈັ່ງຊີ້ນະ ກໍຕ້ອງເຂົ້າໄປຫາມັນແຫຼະ. ເຂົ້າໄປຫາຫຍັງແຫຼະ ໄປຫາເບິ່ງໜ້າຕາຄວາມທຸກມັນມີໜ້າຕາລັກສະນະແນວໃດ. ຄືຄູບາອາຈານເພິ່ນ ຫຼັງຈາກເພິ່ນອອກພັນສາຈັ່ງຊີ້ແລ້ວ ເພິ່ນກໍຊວນກັນໄປທຸດົງບໍ ໄປຫາບຳເພັນໃນເງືອກ ໃນຜາ ໃນຖ້ຳ ໃນສະຖານທີ່ຕ່າງໆບໍນະ. ບໍ່ແມ່ນເພິ່ນໄປຫຍັງໃດ ເພິ່ນໄປຊອກເບິ່ງໜ້າຕາບັກທຸກນະ ໄປຊອກເບິ່ງໜ້າຕາຄວາມທຸກນະ. ຄັນເຮົາຍິ່ງໜີ ຍິ່ງເຫີນຫ່າງຄວາມທຸກວ່າຊັ້ນ ໂດຍວ່າເຮົາບໍ່ເຂົ້າຫາມັນວ່າຊັ້ນນະ ຈັ່ງໃດເຮົາຈັ່ງຊິຮູ້ຈັກວ່າມັນມີໜ້າຕາຈັ່ງໃດ ແລ້ວກະຈັ່ງໃດເຮົາຊິຈັກກະຈັດມັນ ກຳຈັດມັນ ຫຼືວ່າ ອຸປະມາອຸປະໄມເໝືອນຕຳຫຼວດຊິຈັບໂຈນແຫຼະ ໄປຈັບມົ້ວເລີຍກໍບໍ່ໄດ້ອີກ. ມັນຕ້ອງຮູ້ວ່າລັກສະນະໜ້າຕາໂຈນມັນເປັນແບບໃດ ໜ້າຕາມັນເປັນແບບໃດ ຖານະ ປະຫວັດ ສະຖານທີ່ຫຍັງຕ່າງໆ ຄຸກຄີຂຶ້ນມາ ຢູ່ບ້ານໃດເມືອງໃດ ສະແກນອອກມາເບິດນະ ປະຫວັດໂຈນນະ ກໍຈັ່ງຮູ້ວ່າມັນຢູ່ບ່ອນຫັ້ນບ່ອນນັ້ນ ກໍຈັ່ງໄປຈັບຖືກ ກໍຈັ່ງຕາມທັນ ກໍຈັ່ງຮູ້ວ່າມັນເປັນໜ້າຕາ ກໍຊິຈັບຖືກຊັ້ນນະ. ຄັນຈັບບໍ່ຖືກມັນກໍລຳບາກ. ເອີ້ນວ່າ ນີ້ແຫຼະ ເຮົາຕ້ອງເຂົ້າຫາມັນກ່ອນ ໜ້າຕາມັນເປັນແບບໃດ ຄືຄວາມທຸກຈັ່ງຊີ້ນີ້ ບໍ່ວ່າຈະເປັນ ໂອ້ ທຸກຫຼາຍສິ່ງຫຼາຍຢ່າງນະ. ພະພຸດທະເຈົ້າເພິ່ນ ເປັນຫຍັງວ່າຄືເວົ້າເລື່ອງທຸກ ຄືບາງຄົນເວົ້ານະ ຄືບໍ່ເວົ້າເລື່ອງສຸກແດ່ຊັ້ນນະ. ມີແຕ່ເວົ້າແຕ່ເລື່ອງທຸກ. ພະພຸດທະເຈົ້າເປັນອີ່ຫຍັງວະ? ເປັນອັລໄຊເມີບໍ່? ເປັນອີ່ຫຍັງ? ທີ່ຈິງແລ້ວມັນຂອງດີເດ້ທຸກ ຂອງດີ. ມັນຊິມີຄວາມສຸກໄດ້ ມັນກໍຕ້ອງກຳຈັດຄວາມທຸກອອກໄປກ່ອນນະ. ກໍເລີຍເພິ່ນເອົາຕົ້ນໆເລີຍ ເອົາເປັນເຫດເລີຍ ເອົາເປັນປັດໄຈເລີຍ ເອົາທຸກນີ້ແຫຼະນຳໜ້າ ຕໍ່ມາກໍຈັ່ງສະມຸໄທ ຕໍ່ມາຈັ່ງນິໂລດ ຕໍ່ມາຈຶ່ງເປັນມັກຊັ້ນນະ. ຄັນບໍ່ມີທຸກຈັ່ງຊີ້ ເຮົາກໍຊິບໍ່ໄດ້ສຶກສາ ເຮົາກໍບໍ່ໄດ້ປະຕິບັດແຫຼະ. ມັນຕ້ອງມີທຸກກ່ອນ ເຮົາຈັ່ງຊິສຶກສາ ຄັນຈະກຳຈັດມັນ ຄືຄວາມຫິວ ຄວາມກະຫາຍ ຄວາມລຳບາກ ຄວາມອີ່ຫຍັງຕ່າງໆນີ້ແຫຼະ ດ້ວຍໃຈທີ່ມັນຍຶດ ດ້ວຍໃຈທີ່ມັນຕິດ ດ້ວຍໃຈທີ່ມັນເກາະຂັນຫ້າຊີ້ນະ. ສິ່ງທີ່ ເຮົາຍຶດວ່າມັນເປັນສາລະແກ່ນສານນີ້ແຫຼະ ມັນຈຶ່ງເປັນທຸກເນຍ. ສິ່ງທີ່ເຮົາຄິດວ່າມັນຂອງເປັນເລີດເປັນປະເສີດນີ້ແຫຼະ ເຮົາຈຶ່ງວ່າມັນເປັນທຸກນະ. ສະນັ້ນທີ່ຄູບາອາຈານເພິ່ນຍ່າງທຸດົງ ຫຼືວ່າໄປຫັ້ນໄປນີ້ ເພື່ອເພິ່ນໄປສະແຫວງໂມກຂະທຳ ເພື່ອເພິ່ນໄປທຳລາຍອັດຕາຕົວຕົນນະ. ເອົາເຊັ່ນວ່າເວລາເພິ່ນຍ່າງໄປຈັ່ງຊີ້ນະ ມັນຈະມີຮ້ອນ ມັນຈະມີຕີນໂພງ ມັນຈະມີຫຼາຍສິ່ງຫຼາຍຢ່າງ ແລ້ວກໍມີຄົນເວົ້າ ມີຄົນຮູ້ຈັກກັນ ມີຄົນຈັ່ງຊັ້ນ ມີຄົນຈັ່ງຊີ້ ເພິ່ນຍ່າງທຸດົງໄປນະ. ເຊັ່ນວ່າຄືຄົນມັກສວຍມັກງາມຈັ່ງຊີ້ນີ້ກໍໄປຕາກແດດກໍບໍ່ໄດ້ອີກ ນັ້ນ. ຄັນເຮົາບໍ່ຍ່າງ ຄັນເຮົາບໍ່ນັ້ນ ສະແດງວ່າເຮົາມີຄວາມຫ່ວງຮ່າງກາຍຫຼາຍ ເຮົາມີຄວາມຍຶດໃນຮ່າງກາຍຫຼາຍຊັ້ນນະ ກໍເລີຍຍ່າງໄປ ຍ່າງໄປຕາກແດດ ຕີນໂພງ ຫຼືວ່າເຈັບຫຍັງກໍຊ່າງມັນ. ເມື່ອມັນເຈັບ ເມື່ອມັນເປັນຈັ່ງຊັ້ນນະ ຄວາມຮູ້ສຶກຂອງໃຈຂອງເຮົາຫັ້ນ ມັນຊິເປັນແນວໃດຊັ້ນນະ? ວ່າເຮົາຊິທຳລາຍສັກກາຍະທິດຖິ ວ່າເຮົາຊິທຳລາຍຄວາມເປັນຕົວຕົນໄດ້ບໍ່ຊັ້ນນະ? ເຊັ່ນວ່າຜິວດຳ ຜິວແຫຼ້ ໜ້າ ຫົວໜັງຫຼອກ ໜ້າຫຼອກ ມັນກໍຊິເປັນຫຼາຍສິ່ງຫຼາຍຢ່າງແຫຼະນະ ເອີ້ນວ່າເປັນທຸກ ທຸກທາງກາຍຊື່ໆດອກຫັ້ນນະ. ແຕ່ວ່າທຸກໜັກໆນະ ຄືທຸກໃນການອຸປາທານໃນຂັນຫ້ານະ ທຸກໜັກໆກໍຄືເຮົາອຸປາທານ ເຮົາຍຶດໃນຄວາມຄິດຊີ້ນະ ມັນຄິດຂຶ້ນມາ ຄວາມຮູ້ສຶກທີ່ເຮົາຄິດນີ້ນະ ຄວາມຮູ້ສຶກທີ່ວ່າເຮົາໄປຍຶດໃນອາລົມທີ່ເວລາມັນຄິດຂຶ້ນມານະ ອາລົມດັ່ງກ່າວນີ້ນະ ຕົວນີ້ແຫຼະມັນທຸກໜັກນະ ເພາະວ່າສິ່ງດັ່ງກ່າວນີ້ມັນຊິເຮັດໃຫ້ເຮົາເສົ້າໝອງ ສິ່ງດັ່ງກ່າວນີ້ມັນຊິເຮັດໃຫ້ເຮົາວຽນວ່າຍຕາຍເກີດ ເສົ້າໝອງແລ້ວ ເພາະວ່າໃຈມັນຊິພາເຮົາດິ່ງລົງສູ່ນະລົກ ດິ່ງລົງສູ່ພົບພູມທີ່ຕ່ຳຊັ້ນນະ ແຕ່ຖ້າຜູ້ທີ່ເພິ່ນເຫັນສັກແຕ່ວ່າ ມັນເປັນທາດທຳມະຊາດ ແມ້ແຕ່ຄວາມຄິດຈັ່ງຊີ້ ມັນກໍເປັນທຳມະຊາດຂອງມັນ ເຮົາເຂົ້າໄປເຫັນມັນວ່າ ພະຍາຍາມລະ ພະຍາຍາມວາງມັນ ເມື່ອມັນມີຄວາມຄິດຂຶ້ນມາຊີ້ນະ ແນ່ນອນມັນກໍເປັນທຳມະຊາດອັນໜຶ່ງ ມັນກໍຫ້າມບໍ່ໄດ້ ຄືຄວາມຄິດ ແຕ່ສະຕິຂອງເຮົານີ້ໃຫ້ມັນເປັນ ຈັດມີສາມລະດັບຊີ້ນະ ເມື່ອມັນຄິດກໍໃຫ້ຮູ້ມັນຄິດ ເອີ້ນວ່າກ່ອນຄິດ ແລະ ຂະນະທີ່ຄິດຈັ່ງຊີ້ນະ ຫຼືວ່າຫຼັງຄວາມຄິດຈັ່ງຊີ້ນະ ສະຕິເຮົາຄຸມມັນໄວ້ເບິດ ຄືເຮົາຄຸມມັນໄວ້ເບິດແລ້ວ ມັນຊິບໍ່ໄດ້ເກີດສະພາວະວິຕົກວິຈານ ມັນຊິບໍ່ໄດ້ເກີດສະພາວະການປຸງແຕ່ງ ມັນຊິບໍ່ໄດ້ເກີດສະພາວະເຕີມເຊື້ອຫັ້ນນະ ເພາະວ່າຄວາມຄິດນີ້ລະ ມັນຊິເປັນການກະທຳຂອງເຮົາ ຫຼືວ່າຄວາມເຊື່ອຂອງເຮົານະ ເມື່ອກະທຳຊ້ຳໆຊາກໆ ຈັກ 3 ອາທິດ ມັນກໍເປັນຄວາມຊິນເຄີຍ ອຸປະນິໄສສັນດານໄປແລ້ວຊັ້ນນະ. ສະນັ້ນ ເມື່ອເຮົາບໍ່ຢາກໃຫ້ມັນມີວິຕົກວິຈານຊັ້ນນະ ເຮົາເອີ້ນວ່າປະຕິໂລມ ຫຼືວ່າຍ້ອນເຂົ້າມາ ຍ້ອນເຂົ້າມາເບິ່ງຕົວຜູ້ຮູ້ຊີ້ນະ ເບິ່ງຕົວວິນຍານ ຫຼືວ່າເບິ່ງຕົວສະຕິຂອງເຮົາຊີ້ນະ ໃນຂະນະທີ່ຄັນເຮົາຄິດ ກ່ອນຄິດ ແລ້ວກໍຂະນະທີ່ຄິດ ຫຼືວ່າຫຼັງຄວາມຄິດຊີ້ນະ ເຮົາສາມາດຄຸມມັນໄດ້ ເອີ້ນວ່າ ພາສານະວ່າ ເປັນໄປເພື່ອຄວາມຮູ້ພ້ອມ ຮູ້ພ້ອມແລ້ວ ຮູ້ພ້ອມຫຍັງ? ຮູ້ພ້ອມຄວາມຄິດ ຮູ້ພ້ອມຈິດຕະສັງຂານຊີ້ນະ ຮູ້ພ້ອມວ່າມັນຄິດຈັ່ງໃດຊັ້ນນະ ເຮົາສາມາດຄຸມມັນໄດ້. ເຊັ່ນວ່າ ຖ້າວ່າເຮົາຄິດປັບນີ້ ມັນກໍພຽງຄວາມຄິດຊື່ໆ ເຊັ່ນວ່າຄິດເລື່ອງໃນລາຄະຊີ້ນະ ຄິດໃນຮູບ ສຽງ ກິ່ນ ລົດ ໂຜດຖັບພະ ທຳມາລົມ ຄິດໃນໂຕເຈົ້າຂອງເອງຫັ້ນລະ ຫຼືວ່າຄິດໃນກາຍຜູ້ອື່ນນະ ສິ່ງທີ່ເຮົາຍຶດເຮົາຕິດວ່າມັນເປັນຂອງເລີດຂອງປະເສີດນະ ທີ່ຈິງແລ້ວມັນເປັນຂອງທຳມະຊາດນະ ສັກກາຍະທິດຖິນີ້ນະ ເຫັນກາຍວ່າເປັນຂອງດີຂອງເລີດ ອັນນີ້ລະເພິ່ນຍ່າງທຸດົງຫັ້ນນະ ກໍໄດ້ເຫັນສິ່ງດັ່ງກ່າວນັ້ນນະ ມັນເຫັນຮູບຊັ້ນນະ ເຮົາຄິດແລ້ວ ເຊື້ອເພີງມັນກໍບໍ່ເກີດຂຶ້ນ ວິຕົກວິຈານມັນກໍເບິດໄປ ມັນກໍຊິມີແຕ່ປີຕິສຸກ ເອກະຄະຕາ ເຊັ່ນວ່າຊີ້ນະ ຄືໃຈມັນເປັນອັນໜຶ່ງອັນດຽວ ໃຈມັນເປັນໜຶ່ງອັນດຽວໄດ້ຊີ້ນະ ໂອ້ຍ ມັນກໍສຸດຍອດໂລດ ສຸດຍອດຫຍັງ? ສຸດຍອດຄືເຮົາຊິພະຍາຍາມລະຄວາມຢາກຂອງເຮົາ ພະຍາຍາມເບິ່ງສິ່ງທີ່ບໍ່ນິ່ງໃນຂ້າງໃນຂອງເຮົາ ມັນກະເພື່ອມອີ່ຫຍັງຂຶ້ນມາ ເຮົາຮູ້ເຮົາເຫັນ ມັນເປັນອີ່ຫຍັງກະຕຸກອີ່ຫຍັງຂຶ້ນມາ ເຮົາເຫັນເບິດ ການກະເພື່ອມຂ້າງໃນຂອງເຮົາ ທີ່ວ່າຢາງມັນໜຽວໆ ຕຸ້ຍໆ ຫັ້ນນະ ເອີ້ນວ່າຢາງຕັນຫານີ້ ຢາງໃຈຂອງເຮົານະ ມັນໜຽວເດ້ ມັນຮູ້ສຶກຂຶ້ນມາ ມັນລະອຽດປານນັ້ນພຸ້ນ ຄັນຜູ້ທີ່ບໍ່ມີໃຈອັນໜຶ່ງອັນດຽວແລ້ວ ມັນບໍ່ສາມາດເຫັນ ເພາະວ່າຄັນມີອັນໜຶ່ງອັນດຽວແລ້ວ ເມື່ອມັນກະເພື່ອມຂຶ້ນມາ ມັນກໍເປັນສອງໂລດ ເມື່ອມັນເປັນສອງແລ້ວ ໂຕຜູ້ຮູ້ມັນເດັ່ນນະ ໂຕສະຕິມັນເດັ່ນນະ ມັນຈະເຫັນ ເຫັນອັນທີສອງຫັ້ນແຫຼະ ເຫັນມັນການກະເພື່ອມຂອງມັນນັ້ນແຫຼະ ເມື່ອມັນຜັດສະ ເມື່ອຕາ ເມື່ອປະຕູມັນເປີດ ຄືຫູ ຕາ ດິ້ນ ລັງ ກາຍ ໃຈ ອາຍະຕະນະທັງຫົກນີ້ ມັນເປີດຂຶ້ນມາ ມັນຊິກະເພື່ອມດອກຢາງ ນີ້ແຫຼະ ເຮົາພະຍາຍາມຂົ່ມມັນ ພະຍາຍາມຊຳລະຊຳແຫຼະມັນ ພະຍາຍາມກຳຈັດມັນ ນັ່ງກຳຈັດມັນຢູ່ຫັ້ນແຫຼະ ເຫັນມັນເກີດມັນດັບຢູ່ ເມື່ອມັນເກີດມັນດັບເມື່ອຍແລ້ວ ມັນກໍຊິເບິດໄປ ເບິດໄປ ເອີ້ນວ່າການເຍື້ອ ຫຼືວ່າການຍືດຍາວຂອງມັນ ມັນກໍຊິຫົດເຂົ້າ ຫົດເຂົ້າ ນີ້ແຫຼະ ເມື່ອຫົດເຂົ້າແລ້ວ ມັນກໍຊິເປັນສະພາວະຂອງການທີ່ເຮົາຫຼຸດອອກຈາກວັດຕະສົງສານ ຫຼືວ່າຫຼຸດອອກຈາກສົມມຸດ ຫຼຸດອອກຈາກສິ່ງຕ່າງໆ ໃຈເຮົາກໍຊິເປັນວິມຸດ ເມື່ອໃຈເຮົາເປັນວິມຸດແລ້ວ ນັ້ນລະເອີ້ນວ່າໃຈອະມະຕະ ໃຈເປັນສະແຕນດາດ ຄືເຮົາໄປຍຶດ ເຮົາໄປປຸງ ໄປຫຍັງສິ່ງຕ່າງໆ ມັນກໍເປັນທຸກໂລດຊັ້ນນະ. ນີ້ແຫຼະການທີ່ເຮົາປະຕິບັດທຳ ການທີ່ຈຸດມຸ່ງໝາຍຂອງພຸດທະບໍລິສັດ ຫຼືວ່າຂອງຜູ້ທີ່ຢາກພົ້ນອອກຈາກຄວາມທຸກ ຜູ້ທີ່ຢາກພົ້ນອອກຈາກວັດຕະສົງສານ ເປົ້າໝາຍຄືຂອງເຮົາໃຫ້ທຳຈິດໃຈໃຫ້ຂາວສະອາດບໍລິສຸດ ເອີ້ນວ່າ ສະຈິດຕະປະລິໂຍທະປະນັງ ຈັ່ງຊີ້ນະ. ຈິດໃຈມັນສະອາດບໍລິສຸດ ເຂມັງ ຈັ່ງຊີ້ນະ ເປັນຈິດອັນກະເສມສານ. ເມື່ອມັນກະເສມສານແລ້ວ ໂອ້ຍ ອັນນີ້ແຫຼະເປັນສະພາວະນິບພານ ຕະທັງຄະປະຫານ ນິໂຣດຄະປະຫານຊັ້ນນະ ປະຫານກິເລດ ປະຫານມັນ ປະຫານເຊື້ອມັນ ບໍ່ໃຫ້ມັນເບິດຢ່າງ. ເມື່ອເຮົາທຳລາຍຮາກມັນແລ້ວ ກາງ ລຳຕົ້ນ ປາຍມັນ ມັນກໍເບິດໄປ ຢ່າງໃຈ ຫຼືວ່າຮາກ ຖອນຮາກຖອນໂຄນມັນນະ ພາສານະວ່າ ລອງຖອນຕິ ຖອນຕົ້ນໄມ້ ຖອນແລ້ວກໍໄປປູກ ຕັດຮາກມັນຖິ້ມ ເກີດບໍ່? ບໍ່ເກີດເນາະ. ເຮົາຄືກັນເດ້ ຢ່າງໃຈຂອງເຮົານີ້ໜຽວຕຸ້ຍໆໆຢູ່ ເຮົາຕ້ອງພັດທະນາສະຕິຂອງເຮົາ ຍ່າງຈົງກົມ ນັ່ງສະມາທິ ພາວະນາຫຼາຍໆ ໃຫ້ສະຕິມັນເດັ່ນ ພະຍາຍາມຝຶກເປັນຜູ້ຮູ້ຕະຫຼອດ ເປັນຜູ້ຮູ້ສຶກຕົວຕະຫຼອດຊັ້ນນະ ຮູ້ສຶກຕົວຕະຫຼອດ ຢູ່ໃນກາຍຕະຫຼອດ ຢູ່ລົມຫາຍໃຈຕະຫຼອດ ລົມຫາຍໃຈ ເຊັ່ນວ່າເວທະນາ ຄືຄວາມຮູ້ສຶກຈັ່ງຊີ້ນະ ເຮົາຮູ້ສຶກໃນລົມຈັ່ງຊີ້ນະ ຄືອາຈານສົມພົບເພິ່ນວ່າຫັ້ນລະ ອາຈານສົມພົບລາວວ່າ ເຮົາກິນເຜັດ ເຮົາກໍຮູ້ວ່າມັນເຜັດ ທີ່ຈິງແລ້ວຄວາມເຜັດຂອງໝາກພິກຫັ້ນ ມັນເປັນຜົນແລ້ວ ບັດນີ້ເຮົາປະຕິໂລມເຂົ້າມາ ຍ້ອນມາເບິ່ງວ່າ ເຮົາຮູ້ວ່າມັນເຜັດ ມາເບິ່ງໂຕຜູ້ຮູ້ອີກ ມັນມີສອງໄລຍະ ມັນມີສອງອັນ ສອງຢ່າງ ມັນເຜັດ ແລ້ວກໍຜູ້ຮູ້ວ່າມັນເຜັດຊັ້ນນະ ນີ້ແຫຼະ ຄືຊີ້ແຫຼະ ທຳອາລົມຈັ່ງຊີ້ນະ ອາລົມຂອງເຮົາມັນເປັນໂລກເດ້ ເຮົາເບິ່ງວ່າ ຜູ້ຮູ້ອາລົມວ່າຊັ້ນອີກນະ ເອີ້ນວ່າເປັນສະຕິ ເປັນໂຕເດັ່ນ ຫຼືວ່າເປັນໂຕສຳປະຊັນຍະຊັ້ນ. ນີ້ແຫຼະ ແກ່ນທຳລ້ວນໆ ຄືສະຕິ ເຮົາກໍຝຶກໄປນະ ການຝຶກ ການປະຕິບັດ ມັນເອີ້ນວ່າ ມັນເປັນສິ່ງສຳຄັນເດ້. ຄັນເຮົາບໍ່ຝຶກ ເຮົາກໍບໍ່ພົ້ນທຸກເດ້. ເໝືອນເຮົາມີຢານີ້ແຫຼະ ເຮົາເປັນໄຂ້ຢູ່ ເຮົາປ່ວຍຢູ່ ເຮົາເປັນໂລກ ເຮົາເປັນພະຍາດຢູ່ ຊື້ຢາມາວາງໄວ້ທາງຂ້າງຢູ່ ບໍ່ກິນ ພະຍາດຊິຫາຍບໍ່? ຮະ ສັງລີໂມ ນານ ສັງລີໂມຍັງຈັກເນາະ ບໍ່ໄດ້ຫາຍເດ້ພະຍາດ ເຮົາຕ້ອງກິນເຂົ້າໄປ ລິດຢາມັນຈັ່ງຊິອອກລິດອອກນັ້ນນະ ມັນກະໄປກຳຈັດ ເອີ້ນວ່າກຳຈັດພະຍາດ ຫຼືວ່າກຳຈັດໂລກນັ້ນ ມັນກະຫາຍສູນເປົ່າ. ແຕ່ຕ້ອງກິນຢາໃຫ້ມັນຖືກກັບພະຍາດນີ້ໄດ໋ ຄັນກະຄັນໃຫ້ມັນຖືກ ເກົາມັນຖືກທີ່ນະ ຖືກໝ່ອງຄັນອີກນະ ກິນຢາບໍ່ຖືກພະຍາດກໍບໍ່ເຊົາຄືເກົ່າອີກ ແມ່ນບໍ່? ສະນັ້ນ ຄືການປະຕິບັດຄືກັນນັ້ນແຫຼະ ເຮົາຮູ້ວ່າໂຕໃດເຮົາມັນມີຈະລິດ ຈະລິດແບບໃດ ບາງຄົນມີຫຼາຍຈະລິດນະ ຫຼືວ່າບໍ່ປະຕິບັດຖືກຈະລິດເຈົ້າຂອງ ວ່າຊັ້ນນະ ຫຼືວ່າປະຕິບັດແບບເດີນທາງຜິດວ່າຊັ້ນ ກໍເຮັດໃຫ້ເຮົາລ່າຊ້າ ໂດຍການທີ່ເຮົາງົມງາຍ ໂດຍການທີ່ເຮົາເອີ້ນວ່າເອົາຕາມໃຈເຈົ້າຂອງ ຕາມອາລົມເຈົ້າຂອງຊັ້ນ ໂດຍທີ່ບໍ່ມີພໍ່ແມ່ຄູບາອາຈານ ກໍຜິດທາງຄືກັນນີ້ເດ້. ຄືຜິດທາງຈັ່ງໃດ ຄິດວ່າເຈົ້າຂອງຖືກຕະຫຼອດຊັ້ນນະ ໂດຍທີ່ບໍ່ມາ ເອີ້ນວ່າສອບອາລົມ ເວົ້າງ່າຍຊະ ມາສອບອາລົມ ມາ ຄູບາອາຈານເພິ່ນຊິມີປັນຍາແກ້ໃຈເຮົາດອກວ່າ ເຮົາຄວນເຮັດຈັ່ງຊັ້ນ ເຮົາຄວນເຮັດຈັ່ງຊີ້ເດີ ເຮົາຕ້ອງເດີນໄປຈັ່ງຊີ້ ມັນເປັນຈັ່ງຊັ້ນ ມັນຈະເປັນຈັ່ງຊີ້ ເຮົາດັດເນຍ ເພາະວ່າມັນເລິກໆ ເອີ້ນວ່າໂຕກິເລດ ໂຕໃຈຂອງເຮົາເນຍ ມັນມີກິເລດພັນຫ້າ ຕັນຫາ 108 ຈັ່ງຊີ້ນະ ມັນມີຫຼາຍສິ່ງຫຼາຍຢ່າງ ທີ່ຂ້າງໃນຂອງເຮົາຊັ້ນນະ ຄືເພິ່ນວ່າວິປັດສະໂນກິເລດຊີ້ນະ ຄິດວ່າຕົວເອງຮູ້ ວ່າຕົວເອງດີເດັ່ນ ວ່າຕົວເອງຈັ່ງຊັ້ນຈັ່ງຊີ້ ໂດຍທີ່ເຮົາບໍ່ປຶກສາຄູບາອາຈານ ປຶກສາຜູ້ເພິ່ນພົ້ນທຸກວ່າຊັ້ນ ປຶກສາຜູ້ທີ່ເພິ່ນກິເລດເບົາບາງ ຫຼືວ່າເພິ່ນເບິດກິເລດຊັ້ນນະ ມັນກໍຊິມີຢູ່ດອກ ຜູ້ມີປັນຍາດີກວ່າເຮົາຊັ້ນນະ ມັນກໍຊິມີຢູ່ດອກ ພໍ່ແມ່ຄູບາອາຈານຜູ້ເພິ່ນສາມາດແກ້ສະພາວະຂອງເຮົາໄດ້ຊັ້ນນະ ສາມາດແກ້ໄຂການກະທຳຂອງເຮົາຊັ້ນນະ ຜູ້ທີ່ຢາກພົ້ນທຸກອັນນີ້ນະ. ແຕ່ສຳລັບຜູ້ທີ່ບໍ່ຢາກພົ້ນທຸກກໍ ເອົ້າ ປະຕິບັດຕາມໃຈຕາມອາລົມຕົວເອງ ເຊັ່ນວ່າມັນຢາກນອນກໍພາມັນນອນ ມັນຢາກກິນກໍພາມັນກິນ ມັນຢາກພາເລາະ ມັນກໍພາເລາະ ບໍ່ເຮັດກິດສ່ວນລວມ ຫຼືວ່າບໍ່ເຮັດກິດຈັ່ງຊັ້ນຈັ່ງຊີ້ ມັນຢາກໄປ ນັ້ນແຫຼະເອີ້ນວ່າປະຕິບັດຕາມໃຈ. ຫຼວງປູ່ຊາເພິ່ນວ່າປະຕິບັດແບບຖິ້ມຈິດ ເຊັ່ນວ່າມັນຢາກພາປ່ຽນກິລິຍາບົດ ກຳລັງນັ່ງສະມາທິຄັກໆ ເພິ່ນວ່າ ມັນວ່າຍົວະລຸກນະ ຍ່າງດີກວ່າ ມັນວ່ານະ ຍ່າງເອົາຄັກກວ່າ ມັນວ່າ ໂອ້ຍ ມັນຍ່າງໜ້ອຍໜຶ່ງ ມັນວ່າ ໂອ້ຍ ໄປນັ່ງເອົາຊະ ນັ່ງບໍ່ຄັກດອກ ຍ່າງບໍ່ຄັກດອກ ໄປນັ່ງຊະ ມັນຍົວະ ຍົວະໄປຍົວະມາ ສຸດທ້າຍ ຫັ້ນແຫຼະເອີ້ນວ່າເຮົາຖິ້ມຈິດ ຖິ້ມ ແທນທີ່ເຮົາຊິເຂົ້າໄປເບິ່ງຄວາມທຸກຊັ້ນນະ ຄືເວົ້າເບື້ອງຕົ້ນ ນັ່ງໃຫ້ມັນເຫັນໂລດ ນັ່ງໃຫ້ມັນເບິ່ງໂລດ ທຸກຫັ້ນມັນຊິເປີດເຜີຍອອກມາ ມັນຊິເບິ່ງໜ້າຕາອອກມາ ເຊັ່ນວ່າເຮົານັ່ງໄປດົນໆນີ້ ມັນຊິຫງຸດຫງິດລຳຄານ ເຊັ່ນວ່າເຮົາຕັ້ງຊົ່ວໂມງໄວ້ ປະນິຖານໃນໃຈວ່າ 2 ຊົ່ວໂມງຊິບໍ່ລຸກໄປໃສ ປວດຍ່ຽວກໍຊິອົດເອົາ ເປັນຫຍັງກໍຊິອົດເອົາຊີ້ນະ ອົດທົນເອົາ ຖ້າບໍ່ຮອດໂມງນີ້ບໍ່ລຸກຊີ້ນະ ເມື່ອນັ່ງໄປນັ່ງໄປແລ້ວ ໂອ້ຍ ມັນໂຕຢ່າງຕັນຫາໂຕນັ້ນ ມັນຢາກພາເຮົາລຸກຊີ້ນະ ມັນກະເພື່ອມຂຶ້ນຂ້າງໃນໃຈຂອງເຮົານະ ສາລະພັດແຫຼະ ບາງຄັ້ງມັນກໍຊິສະແດງອອກມາທາງກາຍ ຄັນຍົກໆ ຍິກໆ ບາງຄັ້ງມັນກໍຊິສະແດງອາການປວດ ປວດຫຼັງ ມັນວ່າ ໂອ້ ປວດຫຼັງແຮງ ບາງຄັ້ງມັນກໍສະແດງອາການອອກມາປວດຂາ ຫຼືວ່າບາງຄັ້ງມັນກໍສະແດງອາການອອກມາປວດຍ່ຽວ ປວດຖ່າຍ ໄປຫ້ອງນ້ຳ ຍົວະຕົວເຮົາຈັ່ງຊັ້ນແຫຼະ ໂອ້ ກົນອຸບາຍຂອງກິເລດນີ້ມັນບໍ່ທຳມະດາເດ້. ມັນເຮັດໃຫ້ເຮົາ ມັນຢ້ານໜີຈາກມັນ ລັກສະນະ ມັນບໍ່ຢາກໃຫ້ເຮົາພົ້ນທຸກ ມັນຢາກໃຫ້ເຮົາພາວຽນວ່າຍຕາຍເກີດໄປຈັ່ງຊີ້ແຫຼະ ຫຼາຍພົບຫຼາຍຊາດ ເປັນທາດຂອງມັນຕະຫຼອດໄປ ຈັ່ງຊີ້ນີ້ ນີ້ແຫຼະ. ສະນັ້ນ ພະພຸດທະເຈົ້າເພິ່ນກໍໄດ້ກ່າວໄວ້ວ່າ ອັດຕາສັງເວສິຕາສະໂຍ ການຊະນະຕົນເອງທີ່ສຸດຄື ການຊະນະຍາກທີ່ສຸດຄືຊະນະຕົນເອງ. ສິ່ງອື່ນຫັ້ນ ຄັນເຮົາຊະນະຕົນເອງໄດ້ ເຮົາກໍຊະນະເບິດທຸກຢ່າງ. ບໍ່ວ່າຈະເປັນຄົນ ບຸກຄົນ ໝູ່ເພື່ອນ ຄອບຄົວ ຫຼືວ່າສັດສາວາສິ່ງ ພະຍາມານ ຫຍັງຕ່າງໆ ຄັນເຮົາຊະນະໃຈເຮົາໄດ້ຊັ້ນນະ ຄັນເຮົາຊະນະຕົວເອງໄດ້ຊັ້ນນະ. ສະນັ້ນ ຄືພໍ່ແມ່ຄູບາອາຈານເພິ່ນພາປະພຶດປະຕິບັດນີ້ ຄືຄູບາປະຕິບັດນີ້ ຊ່ວງພັນສາໜຶ່ງ ຫຼືວ່າ 2 ພັນສາຊີ້ນີ້ ໂອ້ຍ 3 ໂມງ 2 ໂມງ 3 ໂມງນີ້ ພະຍາຍາມລຸກຕີຄ້ອງໃຫ້ໝູ່ ລຸກຕີຄ້ອງໃຫ້ໝູ່ ເພື່ອມາສູດມົນຊັ້ນນະ. ເອົາຢູ່ຫັ້ນແຫຼະ ໄລຍະ 90 ວັນ 3 ເດືອນ ເກືອບບໍ່ຂາດ ເກືອບບໍ່ຂາດ ອາດສາມາດເວົ້າໄດ້ວ່າເກືອບຕີທຸກມື້ ເວັ້ນແຕ່ເຮົາຊິເຂົ້າຫ້ອງນ້ຳສຸກເສີນ ເຊັ່ນວ່າ ຕົວຢ່າງວ່າມັນຍັງນາທີໜຶ່ງຊີ້ນະ ເຮົາມາບໍ່ທັນຊັ້ນ. ບາງທີຄູບາອາຈານອົງອື່ນເພິ່ນຍ່າງຜ່ານຄ້ອງ ເພິ່ນຍ່າງຜ່ານລະຄັງ ເພິ່ນກໍຕີ ເພາະວ່າເພິ່ນບໍ່ເຫັນເຮົາເດ້ ເຮົາຍັງຄາເຂົ້າຫ້ອງນ້ຳຢູ່ນະ ໃນກໍລະນີນີ້ນະ. ສະນັ້ນເຮົາປະຕິບັດນີ້ ໂອ້ ມັນຕ້ອງຜ່ານທຸກມາຫຼາຍສິ່ງຫຼາຍຢ່າງ ມັນບໍ່ຢາກລຸກກໍພາມັນລຸກ ຈັ່ງຊີ້ນະ ມັນຢາກນອນຕໍ່ກໍພາມັນລຸກ ຈັ່ງຊີ້ນະ. ຮອດໂມງຮອດເວລາ ເວລານີ້ແຫຼະເປັນສິ່ງສຳຄັນ ເວລານີ້ແຫຼະ ມັນສິ່ງຊິເຮັດໃຫ້ເຮົາ ເອີ້ນວ່າພົ້ນທຸກຫັ້ນນະ. ຄັນເຮົາຈິງຈັງຕໍ່ເວລາ ເວລາກໍຈິງຈັງຕໍ່ເຮົາ ເຮົາຊິເປັນຄົນຈິງຈັງຈິງໃຈຊັ້ນນະ ຕໍ່ໜ້າທີ່ ຕໍ່ຄວາມຮັບຜິດຊອບຂອງເຈົ້າຂອງ. ບັດນີ້ເວລາເຮົາເຮັດໄປຈັ່ງຊັ້ນ ມັນຊິເປັນຄວາມຊິນເຄີຍ ເປັນອຸປະນິໄສ ເຖິງວ່າຊິບໍ່ລຸກ ມັນກໍລຸກເອງ ມັນອັດຕະໂນມັດຊີ້ນະ. ນີ້ແຫຼະ ແລ້ວກໍສະຕິເຮົາມັນກໍຊິດີຂຶ້ນ ຊິດີຂຶ້ນ. ເອີ້ນວ່າສະຕິນີ້ແຫຼະເປັນສິ່ງສຳຄັນ. ສະຕິເຕສັງນິວະລະນັງ ສະຕິ ໂລກັດສະມິງ ຫຍັງ ສະຕິເປັນເຄື່ອງກັ້ນນິວອນ ສະຕິເປັນເຄື່ອງກັ້ນກະແສຂອງໂລກ. ສະຕິນີ້ແຫຼະຊິເປັນກັນລະຍານະມິດໃຫ້ເຮົາໄດ້ດີ. ບໍ່ແມ່ນວ່າໝູ່ເພື່ອນ ຫຼືວ່າຄົນອ້ອມຂ້າງເປັນກັນລະຍານະມິດທີ່ດີ ມັນບໍ່ແມ່ນໃດ໋. ສຸດຍອດກັນລະຍານະມິດກໍຄືສະຕິນີ້ແຫຼະ. ຄົນອ້ອມຂ້າງມັນກໍເປັນແຄ່ກັນລະຍານະມິດຂອງໂລກ ເອີ້ນວ່າກັນລະຍານະມິດຂອງປຸຖຸຊົນ ຄົນທົ່ວໄປ ເຂົານັບຖືກັນວ່າ ມີເພື່ອນ 100 ຄົນກໍບໍ່ທໍ່ມີເພື່ອນທີ່ຈິງໃຈຄົນດຽວຊັ້ນນະ ເພິ່ນວ່າ. ຫັ້ນແຫຼະ ເອີ້ນວ່າຂອງປຸຖຸຊົນນະ. ແຕ່ວ່າຂອງພະອະລິຍະເຈົ້າ ຂອງຜູ້ປະພຶດປະຕິບັດທຳນີ້ ສະຕິນີ້ແຫຼະສຳຄັນເບິດ ເປັນກັນລະຍານະມິດທີ່ດີ. ເວລາເຮົາຢ້ານນະຊີ້ນີ້ ຄັນເຮົາບໍ່ມີກັນລະຍານະມິດໂຕນີ້ມານີ້ ໂອ້ຍ ມັນກໍແລ່ນນະ. ຕົວຢ່າງວ່າໄປນອນຢູ່ປ່າຊ້າ ຫຼືວ່າໄມ້ມັນຕົກລົງມາ ອັນຫຍັງເຮັດໃຫ້ເຮົາຕື່ນ ຫຼືວ່າຈິດເຮົາມັນປຸງແຕ່ງເອງວ່າ ບ່ອນນັ້ນຜີຫຼອກ ບ່ອນນີ້ຜີຫຼອກ ເຊັ່ນວ່າຊັ້ນນະ ຫຼືວ່າສິ່ງຕ່າງໆ ຫຼືວ່າການກະເຜືອບຂອງໃຈຂອງເຮົາ ຖ້າວ່າເຮົາບໍ່ມີກັນລະຍານະມິດໂຕນີ້ ສະຕິໂຕນີ້ ຫຼືວ່າສະຕິສຳປະຊັນຍະໂຕນີ້ ເຮົາກໍຊິບໍ່ທັນມັນ. ເຮົາບໍ່ມີຕົວຊ່ວຍໂຕນີ້ ເຮົາບໍ່ມີສິ່ງນີ້ນະ. ສະນັ້ນ ກັນລະຍານະມິດທີ່ດີ ຫຼືວ່າເອີ້ນວ່າເພື່ອນທີ່ດີຂອງເຮົາຄືສະຕິ ພະຍາຍາມຜູກພັນມັນໄວ້ ພະຍາຍາມສ້າງມັນໄວ້ຫຼາຍໆ ໂຕນີ້ນະ ສະຕິນີ້ແຫຼະ ສະຕິນີ້ແຫຼະສຳຄັນ. ບໍ່ໄດ້ເວົ້າເລື່ອງຫຼາຍ ບໍ່ໄດ້ເວົ້າຫຍັງຫຼາຍ ຄູບາຊິເທດເວົ້າເລື່ອງແຕ່ສະຕິນີ້ແຫຼະ. ເພາະວ່າຄົນເຮົາມັນມີສະຕິແຫຼະ ມັນກໍຊິອອກຈາກທຸກ ອອກຈາກວັດຕະສົງສານ. ຫຼັກໆຂອງທຳມະຂອງພະພຸດທະເຈົ້າ ສະຕິຄືແກ່ນທຳນີ້ແຫຼະ. ອ້າວ ກໍຊິໂຈະໄວ້ສ່ຳນີ້ ກໍຊິເອວັງນະ. ໃສ່ລະມືໃຫ້ພອນເດີ ພອນເດີ. ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ. ອະພິວາທະນະສີລິດສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ.